ལེ་ད་དེ་རིང་ང་ཡ་ཚང་མ་ག་རེ་ལེབ་ཏེ་ཀྱང་ཞུས་ན། དེ་ནི་སྤི་ཏུ་གི་ཕུ་ཡང་ན་ཨར་ཛུ་གོང་མ། ཨར་ཛུ་གོང་མ་དེ་ནི་གོང་མ་ཡོད་དེ་ནོག། དེ་ནི་ཨར་ཛུ་གོང་མ་དེ་ནི་སྔོན་མ་ནས་དེ་ནི་ང་ཏང་ཁ་རྒྱུན་ནས་གང་ཡོད་ཀྱག། དེ་ན་སོ་ལ་ང་ཏང་རྒྱལ་རབས་ཤིག་ན་ཡོད་ཀྱག། ཆགས་རབས་ཤིག་ན་ཡོད་ཀྱག། ཅི་ཡོད་ཀྱག་ཞུས་ན་དེ་ནི་ཨར་ཛུ་གོང་མའི་ཕུ་ནས་ཡང་ན་ང་ཏང་རྟོགས་པ་ཀུན་ནི་ཅི་ཞུ་ཟེར་ན་ཁག་ལ་ཆུང་ན་ཞུ་ནོག། ད་དེ་བས་ན་ཅི་བཞུགས་ཏེ་ཡོད་ཀྱག་ཟེར་ན་དཔལ་མགོན་འཕགས་པ་ཀླུ་སྒྲུབ་ཡང་ན་མགོན་པོ་ཀླུ་སྒྲུབ་པའི་དེ་ནི་བྲག་ཕུག་ཅིག་བཞུགས་ཏེ་ཡོད་ཀྱག་ཞུ་ནོག། དེ་ནི་ཡིན་ནའང་དེ་ནི་དེ་རིང་ང་ཡང་མི་མང་པོ་ཞིག་མཉམ་པོ་དེ་ནི་མིང་ནང་དེ་ནི་བྲག་ཕུག་རྩ་ལེན་རྩ་ལེན་རྩ་ལེན་དང་མཇུག་པའི་ཀ་དེ་ནི་བུ་སྟེ་མེ་མེ་བཀྲ་ཤིས་བཀའ་དྲིན་ལ་ང་ཅག་ཨི་ཟུག་པོ་མཇལ། དེ་ནས་ཡིན་ན་ཡོང་དགོས་ཤེས་སུ་དོན་དག་པོ་ཅི་ཡིན་ཞུ་ན། དེ་ནས་སྔོན་མ་ཞིག་ཡིན་ན་ནི་ཡོད་ཀྱག་ཟེར་ཏེ་ཚོད་ཅི་ཞིག་མ་ནི་མཇལ་མ་མྱོང་ཀྱག། སོང་པ་ས་ནས་དེ་རིང་མཇལ་ན་བསམ་སྟེ་མིག་ནང་མཇལ་པིན། མཇལ་མ་ན་ཞིག་ང་ཅག་ཙ་པིག་འཁོར་དགོས་ཡིན་ན་ཡང་བྲག་ཕུག་རིན་པོ་ཆེ་པོ་དེ་རིང་མཇལ། ད་ང་དེའི་ཞུ་ཆེད་ལ་ཨི་བྲག་ཕུག་གི་ཁེ་ན་དེ་ནས་མགོན་པོ་ཀླུ་སྒྲུབ་པའི་དེ་ནས་ཨ་ནི་བྲག་ཕུག་གི་ཞོན་རོགས། མ་ཚད་པའི་ང་ཏང་ཁ་རྒྱུན་ལས་ན། ཡང་ན་ང་ཏང་ཞལ་ནས་ཉན་རྒྱུ་དེ་ན་ཅི་ཡོད་ཀྱག་ཟེར་ན། སྤི་ཏུ་དགོན་པ་ཕྱག་མ་བཏབ་པའི་སྔོན་ལ། དེ་ནི་དཔལ་མགོན་འཕགས་པ་ཀླུ་སྒྲུབ་ཡིན་ན་བཞུགས་ཀྱག་ཞུ་ནོག། བཞུགས་པའི་མ་ཚད་དེ་ནི་ང་ཏང་ཁ་ཏང་ཁོ་རང་དེ་ནི་མཛུ་གུ་བཙུགས་པ་མཛད་དེ། ཨི་བྲག་ཕུག་པོ་ན་སྤི་ཏུ་དགོན་པའི་བྲག་ཁུང་ཁ་བོ་ཆང་ཁ་ཏང་ཆེད་ཀྱག། དགོན་པའང་ཁ་ཏང་ཆེད་ཀྱག། དེ་ནས་ཨི་བྲག་ཁུང་ཁ་བོ་ཨི་སྤི་ཏུ་དགོན་པ་ཨི་ནའོ་ན་ཁ་ཏང་དེ་ནས་རི་ཆུ་བོའི་ཨ་བོ་སེ་རྒྱབ་པའི་རི་གླང་པོ་ཆེ་ཉལ་མཁན་པའི་ཀ་སྤི་ཏུ་དགོན་པ་དེ་ནས་ཆགས་སེ་དེ་ནས་ཨ་ནི་ལུང་བསྟན་ནང་ཨི་ཀ་ནས་སལ་ཀྱག་ཞུ་ནོག། སོང་པ་ས་ནས་ད་ཨི་བྲག་ཕུག་པོ་ཁེ་ན་ང་ཏི་ན་ནས་དེ་ནས་ད་ཆེ་ཤོས་ཤིག་ཡིན་ཀྱག། སོང་པ་ས་ནས་ད་བྲག་ཕུག་པོ་ད་ས་ཕི་ལོག་ནས་ལྟ་ན་ཡང་བཀོད་པ་བདེ་མོ་འདུག། ནང་ལོགས་ནས་ཡང་ལྟ་མོ་བདེ་མོ་འདུག། ད་ཅིག་ད་ལོ་མང་པོ་སོང་པ་ས་ནས་དེ་ཙམ་ཞིག་ཅི་ཡིན་ཟེར་མཁན་པོ་ང་ཏང་རེ་རེ་ན་ཅི་ཤར་ངེས་ཅི་དཀགས་པོ་འདུག། དེ་ནས་ཡིན་ན་ཡ་མཚན་ཡ་མཚན་རེ་ཡང་མཇལ་རྒྱུ་འདུག། ཀའོ་ཟེར་ན་བྲག་ཕུག་གི་ཡི་གེ་རིགས་ཚོ་རེ་ཡང་ཁ་ཅིག་ཁ་ཅིག་མཇལ་ཉན་འདུག། དེ་མ་ཡིན་པའི་དེ་ནས་བདེན་པ་རང་དེ་ནས་ཞབས་རྗེས་ཡོད་ཀྱག་ཞུ་ནོག། དེ་སྔོན་མ་ཞབས་རྗེས་གཅིག་དེ་ནས་སྟོག་ག་ཞུས་སེ་ཁྱེར་ཀྱག་ཞུ་ནོག། དེ་རིང་ཀྱང་གཅིག་བྱས་ན་ང་ཅག་ནོར་ཏེ་མེད་ན་དེ་ནས་ང་ཅག་ཞབས་རྗེས་ཤིག་མཇལ། མཇལ་པའི་མ་ཚད་པའི་ཡིན་ན་བཞུགས་བཞུགས་ཤོད། དེ་ནས་ཞབས་རྗེས་པོ་བདེན་པའི་རང་དེ་ནས་ཕྱག་མཛུབ་ཞབས་མཛུབ་གུན་ནས་ཨི་ཟུག་ད་ཅང་མི་རུག་སྟེ། མེད་ན་ཡང་དེ་ནས་མ་ནི་ཁོ་རང་ཨི་ཟུག་ཁོ་རང་ང་ཏང་ཅི་ཟེར་ད་སྐབས་ཤ་ནམ་མཁན་གུན་ཙོགས་ལ་ཞབས་རྗེས་ཤིག་ཡིན་འགྲོ་འདུག། དེ་ང་ཅག་ལག་པ་མ་རྩེ་ཡིན་ན་བཞུགས་བཞུགས་སུ་ཡོད། སོང་པ་ས་ནས་དེ་རིང་དར་ལྕོག་སྤར་ཏེ་བདེ་མོ་བཅོས་སུ་ཡོད། ཉེ་ཞ་སུ་ཞིག་སྐྱོད་ན་དེ་ནས་ཡོག་པའི་ར་དེ་ནས་ཆུ་རྒྱུག་ཡོད། དེ་ནས་ཁ་ཐོག་པ་ལ་བདེ་མོའང་ཡོད། དེ་ནས་བཞུགས་ས་ཚང་མ་བདེ་མོ་ཡོད། སོང་པ་ས་ནས་ཡུལ་ཁེ་ཏེ་ན་ད་མགོན་པོ་ཀླུ་སྒྲུབ་པའི་བྲག་ཕུག་བཞུགས་ཏེ་ཡིན་ཀྱག། སོང་པ་ས་ནས་དེ་ཡིན་ན་མེད་ན་ཡང་དེ་ནས་ཡིན་ན་བླ་མ་རྩ་ཆེན་པོ་ཞིག་བཞུགས་སེ། དེ་ནས་བདེན་པ་རང་ཆོས་ཉམས་ལེན་བཅོས་མཁན་ཅིག་མ་ནས་ཐག་ཆད་དེ་ཡིན་ཅེས་འདུག། ཅེས་དེ་ནས་ཡོག་ཆུ་འདུག། ཡི་ག་བཞུགས་ས་གོ་ན་དེ་ནས་བདེ་མོ་བཅོས་སུ་འདུག། སོང་པ་ས་ནས་དེ་ནས་ཚང་མ་ཡང་སྟིང་མ་ཨི་ཟུག་ག་སྐྱོད་ན། དེ་ནས་སྤི་ཏུ་གི་རི་ཡ་སྐྱོད་ན་ཡང་ན་པ་ལ་མི་རི་ཡ་སྐྱོད་ན་དེ་ནས་ཡོན་མཇལ་ལེན་མཇལ་ལེན་སྐྱོད་ན་མ་བདེ་མོ་སྐྱོད་དོ། སོང་པ་ས་ལ་ལུང་ས་གོ་ན་རྟགས་སུ་ཡོད། དེ་ནས་རྟགས་རྟེན་འབྲེལ་ལའང་བདེ་མོ་ཚོ་ལ་རྒྱལ་བཏང་ཡིན་བཏང་ཡིན་ན་ནམ་མང་འཁོར་ཡིན་དང་ཆར་པའང་བཏང་ཡིན་དང་དུ་རུང་ཡིན་ན་ཡང་ང་ཅག་ཆར་པ་བཏང་ཡིན་སྐྱིད་རག། སོང་པ་ས་དེ་ཚང་མ་མ་ནི་མང་སེ་ཡང་དེ་ནས་རྟེན་འབྲེལ་ལས་ནང་ནས་དེ་ནས་རྟེན་འབྲེལ་གྱི་ཆེན་མོ་ཡིན་ཀྱག། སོང་པ་ས་ང་ད་ངའི་ཡི་བྲག་ཕུག་གི་ནང་ཁུག་པོ་ལ་ཨ་ནི་ཅི་ཅིག་འདུག་ལྟོས་ཀྱི་ཡང་ཚེ་མི་ཤེས་འདུག་ཤེས་འདུག། ད་ཡིའུ་ཁྱེར་ཏེ་ན་དེ་ནས་བྲག་ཕུག་གི་ནང་ཁུག་པོ་ཡུ་ཡིན་ནོག། དེ་ནས་དག་ས་ཚུགས་པ་དེ་དེ་རིང་ད་ཡུ་དག་ས་ཚུགས་པ་ཡིན་ན། མི་མང་པོ་ཞིག་འདུག་མཁན་ཡིན་གྱི་འདུག། རི་པང་འདུག་མཁན་ཡིན་གྱི་འདུག། ཅི་ཡ་ཟེར་ན་བྲག་ཕུག་གི་བཀོད་པ་ཚང་མ་དུད་པ་གོས་སེ་དུད་དྲི་ཆགས་སེ་བཙོག་པོ་སོང་དུ་འདུག། ཡིན་ན་ཡང་དེ་ནས་ཡང་དུད་དྲི་ཡོད་ན་ཡང་མཉམ་པོ་མཉམ་པོ་དེ་ནས་ཡང་ཡི་གེ་རེ་ཡང་མཇལ་འདུག། ཀའོ་ཟེར་ན་ཡི་གེ་བོ་སེ་རི་གི་བྲིས་མཁན་ཙོགས་ཤིག་འདུག། ད་ཅི་མེ་མེ་བཀྲ་ཤིས་ཅི་མོལ་ལ་རག་ཟེར་ན། ཡིན་ནའང་དེ་ནི་བཙག་སོལ་ཙོགས་རེ་ཡོད་ཟེར་འདུག། དེ་ནི་བཙག་ཟེར་ན་ད་སེར་པོའི་དོན་དག་ཡིན་ཀྱག། ཡི་ག་དེ་ནི་སེར་པོ་རིགས་མཇལ་ལེ་དུ་ཟུག་མཇལ་རྒྱུ་ཡང་འདུག། དེ་མ་ཡིན་པ་ཡིན་ནའི་ག་དེ་ནི་ཡི་གེ་རེ་ཡང་མཇལ་རྒྱུ་འདུག། ཡིན་ནའང་ཁ་གསལ་པོ་ཡིན་ཟེར་ཏེ་དུ་ཞིག་ང་ཅག་མཇལ་ཉན་ན་མི་རུག། སོང་པ་སང་ཡི་ག་ནི་ཏག་ཏག་ཅིག་ཡང་འདུག། དེ་ནི་སྔོན་མ་ཡིན་ན་ནི་རི་པ་གུན་འཇུག་ས་གུན་ནི་གཅིག་ཆ་ན་ནི་ཆུ་ཤམ་པོ་ཙོགས་ཡིན་འགྲོ། སོང་པ་སང་ནི་ཡི་ག་ཡི་ཟུག་ཤིག་ཡང་འདུག། དེ་རིང་མིང་ནང་ནང་ཁུག་ག་དར་ལྕོག་སྤར་རེ་ཁ་བཏགས་ཕུལ་ལེ་མཆོད་མེ་སྤར་ལེ་དེ་ནི་མགོན་པོ་ཀླུ་སྒྲུབ་པའི་དེ་ནི་སྐུ་པར་ཆུང་ཆུང་ཞིག་ཡང་ཡི་ག་བཞུགས་བཅུག་སེ་ཡོད། སོང་པ་སང་ནི་ང་ཏང་ཚང་མ་སྐལ་བ་བཟང་པོ་ཡིན་བསམ་མ་རག། ཅི་ཟེར་ན་མགོན་པོ་ཀླུ་སྒྲུབ་པའི་བྲག་ཕུག་ཅིག་ཡིན་ན་ང་ཏང་སླེབ་ཅེས་པོ། དེ་ནས་ང་ཏང་ཡིན་ན་བཞུགས་སེ་གསོལ་བ་སྨོན་ལམ་དེ་རིང་དེ་ནས་བཏབ་ཅེས་དང་ལྷག་དོན་ཡིན་ན་འདུག་སེ་དེ་རིང་ང་དེ་ཁྲུས་གསོལ་རབ་གནས་དང་། དེ་ན་ཚོགས་ལ་ཅིག་གི་བཀྲ་ཤིས་རབ་གནས་དང་དེ་ཟུག་ཞིག་ཅོ་ཅེས་སེ་སྐབས་ཤིག་མང་པོ་ཅིག་བརྒྱབ། སོང་པ་ས་ནས་མང་ཆེ་ད་ཨི་བྲག་ཕུག་པའི་ནང་བཞུགས་སེ་ང་དེ་བསམ་པ་ཅིག་བཏང་དགོས་སེ་རྒྱག་ཟེར་ན། ཨ་ནི་ཡང་དག་པའི་ལྟ་བ་སྟོང་པ་ཉིད་ཀྱི་བསམ་པ་བཏང་དགོས་ཟེར་ཀྱག། ཅི་ཟེར་ན་མགོན་པོ་ཀླུ་སྒྲུབ་ལ་དེ་ནི་མགོན་པོ་ཀླུ་སྒྲུབ་དེ་ནི་དབུ་མ་པ་ཞུ་སྟེ་དེ་ན་ནི་དབུ་མ་ཐལ་འགྱུར་བ་ཡིན་ཀྱག། ཁོང་གི་དགོངས་གཞི་གཙོ་བོ་ཁྱེར་ཏེ་ན་ཨ་ནི་སྟོང་པ་ཉིད་ཉམས་ལེན་བཅོ་ཟེར་ཀྱག། ལས་དང་ཉོན་མོངས་ཟད་པའི་མཐར། ལས་དང་ཉོན་མོངས་རྣམ་རྟོག་ལས། དེ་དག་དོན་ལ་སྤྱོད་པ་ནི། སྟོང་པ་ཉིད་ཀྱིས་འགག་པར་འགྱུར་མོལ་ཏེ། སྟོང་པ་ཉིད་དག་ས་རྒྱལ་བ་རིན་པོ་ཆེ་ནམ་ཡིན་ན་སྟོང་པ་ཉིད་ཀྱི་སྐོར་ལ་སྒོམ་མ་ནང་བཞིན་མགོན་པོ་ཀླུ་སྒྲུབ་ཡང་དེ་སྒོམ་མ་མཛད་དེ་ཀྱག། དེ་ནས་ནས་ཀྱང་ཉེ་ཞ་རྟིང་མ་སུ་ཞིག་སྐྱོད་མཁན་ཡོད་ན་དེ་ནི་བྲག་ཕུག་པའི་ནང་བཞུགས་ཟ་ནས། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ་ཞུ་ཡོང་ན། དེ་ནི་ཨི་ཚིག་པོ་ཁྱེར་ཏེ་ན་མགོན་པོ་ཀླུ་སྒྲུབ་པས་སྟོན་པ་བཅོམ་ལྡན་འདས་ལ་དེ་ནི་བཀའ་དྲིན་གཏང་རག་གི་ཨ་ནི་ཕྱག་ཕུལ་བའི་ཚིག་ཡིན་ཀྱག། སོང་པ་སང་ན་མ་རྩ་ཆེན་མོ་ཡིན་ཀྱག། སོང་པ་སང་ན་ནམ་ཞིག་ཉེ་ཞ་ཡིན་བ་སྐྱོད་མཁན་ཡོད་ན་བཞུགས་མཁན་ཡོད་ན་རི་ཡ་ཁོ་ར་སྐྱོད་དེ་ན་ཡིན་ནའང་སྐྱོད་དེ་ཙ་པིག་ཅིག་སྟོང་པ་ཉིད་དང་ཡང་དག་པའི་ལྟ་བ་དང་བདག་མེད་པའི་སྐོར་ཅིག་བསམ་པ་བཏང་ཐུབ་ན། དེ་ནི་བདེན་པ་རང་མགོན་པོ་ཀླུ་སྒྲུབ་གྲོངས་མགོན་པོ་ཀླུ་སྒྲུབ་མྱ་ངན་ལས་འདས་ཏེ་ལོ་མང་པོ་ཆད་ན་ཡང་དེའི་གི་གསུང་ཅིག་ང་ཏི་ཉམས་ལེན་ནང་ན་ཁྱོང་ཉན་ཏེ་ཡིན་ཀྱག། སྐྱོད་པ་སང་ནས་ད་ཡིན་ན་དག་ས་ང་ཞའི་མཆོད་མེ་ཡང་ཕུལ་ལེ་ཡོད། མཆོད་པའང་ཕུལ་ལེ་ཡོད། སྐུ་པར་ཡང་བཞུགས་ཤིག་ཡོད། དར་ལྕོག་ཡང་བཏགས་ཏེ་ཡོད། ཡང་སུ་ཞིག་ཕེབས་མཁན་ཡོད་ན་ཡིན་ན་བཞུགས་སེ་བདེ་མོ་བཅོས་སེ་གཙང་མ་བཅོས་སེ་མེད་ཀ་མེད་ཕེབས་ས་མཛད། ད་དེ་རིང་ངས་བཤད་ཅེས་པོ་ཡི་གེ་ཞིག་ཁུངས་གཏུགས་ཏེ་ལོ་རྒྱུས་ཤིག་ཁུངས་གཏུགས་ཏེ་བཤད་དེ་མེད། ཀ་བོ་བཤད་དེ་ཟེར་ན་མི་ཞིག་གི་ཞལ་ན་ཉན་རྒྱུ་དེ་སྟེ་ང་ཏང་མི་གུན་ནི་ཁ་རྒྱུན་ནི་ཀ་ཨི་ཟུག་ཞིག་ཡོད་མིན་ཟེར་མཁན་པོ་འོ་དེ་མཇལ་ཏེ་ཡིན། སོང་པ་སང་ནས་ཨི་ཀ་ཉེ་ཞ་ཚང་མ་མཉམ་པོ་སྐྱོད་ཅེས་པ་ཐུགས་རྗེ་ཆེ། ཨན་བཀྲ་ཤིས།